ଚାଲିଛି। ବର୍ତ୍ତମାନ ବାଟରେ ଯାଉଁ ଯାଉଁ ଆମ ଝିଅ କହିଲା ଚକୋଲେଟ୍ ଖାଇବା ନେଇ, ସେଥିପାଇଁ ବାଟରେ ଗୋଟେ ଦୋକାନରେ ବର୍ତ୍ତମାନ ଆମେ ଚକୋଲେଟ୍ କିଣୁଛୁ ଆଉ ତାପରେ ଯିବୁ ଆଉ। ସେଇଟା ନାଇଁ ଭଲ, ସେଇଟା। ହଁ। ଏଇ ନା ନା, ସେଟା ନା, ସେଟା ଏତେ କାହିଁ? ଆଉ କ'ଣ? ଏଟା ହେଉଛି ଗୁଡ଼ି ଗୁଡ଼ି ଚକୋଲେଟ୍ ଯୋଉ ନୁହଁ। ଏବେ ଏତେ ଧନ ନେଲଣି। ଖାଇବ? ଫ୍ରେଣ୍ଡସ୍, ଫାଇନାଲି ବର୍ତ୍ତମାନ ଆସିକି ଆମେ ପହଞ୍ଚିଗଲି ଶ୍ୱଶୁରଙ୍କ ଘରେ। ତାଙ୍କର ବର୍ତ୍ତମାନ ବିଶ୍ୱକର୍ମା ପୂଜା ତ ସେଥିପାଇଁ ଆମେ ଆସିଥିଲୁ। ଚାଲନ୍ତୁ ଦେଖିବା କେମିତି କ'ଣ ପୂଜା ହେଉଛି, ଆପଣମାନଙ୍କ ସହିତ ବ୍ଲଗ୍ ମାଧ୍ୟମରେ ସେୟାର କରିବି। କଣ ଖାଉଛି ଗଲା, କଣ ଖାଉଛି? ଆଉ ଫ୍ରେଣ୍ଡସ୍, ଏପଟେ ଦେଖନ୍ତୁ, ପୁରା ମାନେ ଭୋଗ ପାଇଁ ସବୁ ପ୍ରକାର ଆୟୋଜନ ହେଇଯାଇଛି ଆଉ ଖାଲି ପୂଜାକୁ ବାକି। ଏପଟେ କଦଳୀ କାନ୍ଦି ରହିଛି ଆଉ ଭୋଗରାଗ ସବୁ ରହିଛି। ଚାଲନ୍ତୁ ଦେଖିବା ସବୁ ବାହାରେ କ'ଣ କରୁଛନ୍ତି। ଆଉ ଫ୍ରେଣ୍ଡସ୍, ଫାଇନାଲି ବର୍ତ୍ତମାନ କଳସ ବୁଡ଼ା ଆରମ୍ଭ ହେଇଗଲା ଆଉ ୟା ପରେ ପୂଜା ଷ୍ଟାର୍ଟ। ଆଉ ଫ୍ରେଣ୍ଡସ୍, ବର୍ତ୍ତମାନ କଳସ ବୁଡ଼େଇକି ଆସି ବର୍ତ୍ତମାନ ନନା ପୂଜା ପାଠ ଆରମ୍ଭ କରିଦେଇ ସାରିଲେଣି। विश्वकर्मा पूजा क्रमणि आदुगणिसादि पंचदेवता पूजा, वर्धनी घटस्थ विश्वकर्मा नारायण पूजा, लक्ष्मी नारायण पूजा, ब्रह्ममंडल पूजा, सावित्री मंडल पूजा, अष्टांग समात्मण मंडल पूजा, यथादि नवग्रह मंडल पूजा, मासभुक्त बळि एक यथाशक्ति हवन कर्म संकल्प अहम करिष्ये। अस्मिन् संकल्पे कर्मणि शुभं भवन्तु, शुभं भवन्तु, शुभानि भवन्तु। ओम विष्णु, ओम विष्णु, ओम विष्णु, सर्वं विष्णु। चंद्रवासरी ओम महदेशिभ्यो नमः, ओम वर्षदेशिभ्यो नमः, ओम सौराष्ट्रदेशिभ्यो नमः, ओम महाराष्ट्रदेशिभ्यो नमः, ओम काशीदेशिभ्यो नमः, ओम कौशिकदेशिभ्यो नमः, ओम नौकरदेशिभ्यो नमः, ओम पंचदेशिभ्यो नमः, ओम नक्षत्रदेशिभ्यो नमः, ओम पार्वदेशिभ्यो नमः, ओम पारिजातदेशिभ्यो नमः, ओम नेपालदेशिभ्यो नमः, ओम भूपालदेशिभ्यो नमः, ओम पार्वतीदेशिभ्यो नमः, ओम वृन्दावनदेशिभ्यो नमः, ओम सीताभागादि षड्त्रिंशमङ्गलेभ्यो नमः, ओम शाखामङ्गलाय नमः, ओम रमणकमङ्गलाय नमः, ओम भागामङ्गलाय नमः, ओम भ्रमरमङ्गलाय नमः, ओम विष्णुमङ्गलाय नमः, ओम गायकमङ्गलाय नमः। ଆଉ ବର୍ତ୍ତମାନ ଆଳତି କାର୍ଯ୍ୟ ଆରମ୍ଭ ହୋଇଗଲା। ନନା ବର୍ତ୍ତମାନ ଆଳତି କରୁଛନ୍ତି। ବ୍ରହ୍ମଣେ ଓଁ ହ୍ରୀଂ ମାତା ସୁଭଦ୍ରା ଓଁ ଆବ୍ରହ୍ମଣ ମମ ଉଦ୍ଦେଶ୍ୟ ବ୍ରହ୍ମଣେ ଓଁ ହ୍ରୀଂ ମାତା ସୁଭଦ୍ରା ଓଁ ଆବ୍ରହ୍ମଣ ମମ ଉଦ୍ଦେଶ୍ୟ ବ୍ରହ୍ମଣେ ଓଁ ହ୍ରୀଂ ମାତା ସୁଭଦ୍ରା ଓଁ ଭୂର୍ଭୁବ ସ୍ୱଃ ଗାୟତ୍ରୀ ମନ୍ତ୍ରେଣ ଓଁ ଭୂର୍ଭୁବ ସ୍ୱଃ ସୁଦର୍ଶନ ରାଜାୟ ସ୍ୱାହା ଭୂର୍ଭୁବ ସ୍ୱଃ ସୁଦର୍ଶନ ରାଜାୟ ସ୍ୱାହା ଭୂର୍ଭୁବ ସ୍ୱଃ ସୁଦର୍ଶନ ରାଜାୟ ସ୍ୱାହା ଓଁ ଭୂର୍ଭୁବ ସ୍ୱଃ ସୁଦର୍ଶନ ରାଜାୟ ସ୍ୱାହା ଭୂର୍ଭୁବ ସ୍ୱଃ ସୁଦର୍ଶନ ରାଜାୟ ସ୍ୱାହା। କଳିଯୁଗେ ଚତୁର୍ଦ୍ଧା ଦେବତା यो भूमि सन्तुष्टा वरदा भवाः अस्ति पुष्पं गृहीत्वा नीलाचल निवासाय नित्याय परमात्मने ହେଇଗଲା। Ready? ଜଗନ୍ନାଥାୟ ନମଃ। ଓକେ ଫ୍ରେଣ୍ଡସ୍, ଭିଡ଼ିଓଟି ଯଦି ଭଲ ଲାଗିଥିବ ତାହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲିବେନି। ପୁଣି ଦେଖା ହେବ ଆଉ ଗୋଟେ ନୂଆ ବ୍ଲଗ୍ରେ। ରହୁଛି, ଲଭ୍ you all, Jay Jagannath.